ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ94. ܝܐ ܐܠܗܐ ܕܛܘܠܐ ܡܪܝܐ، ܝܐ ܐܠܗܐ ܕܛܘܠܐ، ܦܘܫ ܪܝܡܐ، ܝܐ ܕܝܢܐ ܕܐܪܥܐ. ܡܕܥܪ ܦܘܪܥܢܐ ܥܠ ܚܬܝܪ̈ܐ. ܗܠ ܐܝܡܢ ܒܝܫ̈ܐ ܡܪܝܐ؟ ܗܠ ܐܝܡܢ ܒܝܫ̈ܐ ܦܨܚܝ؟ ܟܐ ܓܒܓܒܝ ܗܡܙܡܝ ܒܝܫܘܬܐ، ܟܐ ܚܬܪܝ ܒܓܢܝܗܝ ܟܠܝܗܝ ܦܠܚܢ̈ܐ ܕܥܘܠܐ. ܠܛܝܦܘܟ ܡܪܝܐ ܟܐ ܕܩܕܩܝ، ܘܝܪܬܘܬܘܟ ܡܠܝܨܝ. ܐܪܡܠܬܐ ܘܡܫܚܛ ܟܐ ܩܛܠܝ، ܘܝܬܘܡ̈ܐ ܡܡܝܬܝ. ܘܟܐ ܐܡܪܝ: ܠܐ ܚܙܐ ܡܪܝܐ، ܘܠܐ ܦܪܡܐ ܐܠܗܐ ܕܝܥܩܘܒ. ܦܪܡܝܡܘܢ ܝܐ ܐܚܡܩ̈ܐ ܓܘ ܛܝܦܐ، ܘܢܙܢ̈ܐ، ܐܝܡܢ ܒܬ ܗܘܝܬܘܢ ܗܘܢܢ̈ܐ؟ ܗܘ ܕܢܨܒ ܢܬܐ ܠܐ ܫܡܥ؟ ܝܢ ܗܘ ܕܓܒܠ ܥܝܢܐ ܗܐ ܠܐ ܚܙܐ؟ ܗܘ ܕܟܐ ܛܠܡ ܛܝܦ̈ܐ ܠܐ ܡܢܚܣ؟ ܕܟܐ ܡܠܦ ܠܒܪܢܫܐ ܝܕܥܬܐ. ܡܪܝܐ ܟܐ ܝܕܥ ܚܘܫܒܐ ܕܐܢܫܐ ܕܗܒܣ ܝܢܐ. ܛܘܒܐ ܠܓܒܪܐ ܕܬܥܠܡܬ ܠܗ ܡܪܝܐ، ܘܡܢ ܢܡܘܣܘܟ ܡܠܦܬ ܠܗ. ܠܡܢܝܘܚܐ ܡܢ ܝܘܡܢ̈ܐ ܕܒܝܫܬܐ، ܗܠ ܕܦܝܫܐ ܚܦܝܪܬܐ ܩܐ ܒܝܫܐ ܓܘܒܐ. ܣܒܒ ܕܠܐ ܪܦܐ ܡܪܝܐ ܛܝܦܗ، ܘܝܪܬܘܬܗ ܠܐ ܫܒܩ. ܣܒܒ ܕܗܠ ܙܕܝܩܘܬܐ ܒܬ ܕܥܪܐ ܕܝܘܢ، ܘܒܬܪܗ ܟܠܝܗܝ ܬܪ̈ܘܨܐ ܕܒܠܒܐ. ܡܢܝ ܩܐܡ ܩܬܝ ܥܡ ܥܒܕܢ̈ܐ ܕܒܝܫܬܐ؟ ܡܢܝ ܟܠܐ ܩܬܝ ܥܡ ܦܠܚܢ̈ܐ ܕܥܘܠܐ؟ ܐܢ ܠܐ ܗܘܐ ܗܘܐ ܡܪܝܐ ܗܝܪܬܐ ܐܠܝ، ܒܬܪ ܚܕܟܐ ܒܬ ܫܪܝܐ ܗܘܐ ܒܫܬܩܬܐ ܓܢܝ. ܐܢ ܐܡܝܪܝ ܓܪܛ ܠܗ ܐܩܠܝ، ܫܦܩܬܘܟ ܡܪܝܐ ܟܐ ܣܢܕܐ ܠܝ. ܒܒܘܫܝܐ ܕܚܘܫܒܝ ܒܓܘܝ، ܝܗܒܠܝܬܘܟ ܕܠܒܐ ܟܐ ܡܚܕܝ ܓܢܝ. ܗܐ ܒܬ ܥܒܕ ܚܒܪܘܝܘܬܐ ܥܡܘܟ ܟܘܪܣܝܐ ܕܒܝܫܘܬܐ؟ ܕܟܐ ܓܒܠ ܥܘܠܐ ܒܩܢܘܢܐ، ܟܐ ܬܪܥܝ ܥܠ ܓܢܐ ܕܙܕܝܩܐ، ܘܕܡܐ ܙܟܝܐ ܟܐ ܥܒܕܝ ܓܘܢܗܟܪ. ܗܘܐ ܠܗ ܡܪܝܐ ܐܠܝ ܒܘܪܓܐ ܪܡܐ، ܘܐܠܗܝ ܐܝܣܪܐ ܕܒܝܬ ܓܘܣܝ. ܘܒܬ ܡܕܥܪ ܥܠܝܗܝ ܥܘܠܝܗܝ، ܘܒܝܫܘܬܝܗܝ ܒܬ ܬܠܩ ܠܗܘܢ، ܒܬ ܬܠܩ ܠܗܘܢ ܡܪܝܐ ܐܠܗܢ.